ສະຫວັດດີຄ່ະ ຂໍຕ້ອນຮັບສູ່ຊ່ວງເວລາຮັບຊົມຂ່າວເຄເບິນທີວີທ້ອງຖິ່ນເພື່ອການສຶກສາເທດສະບານນະຄອນແມ່ສອດ ກັບດິฉัນ ກອນວັນ ນາແກ້ວ ຄ່ະ. ວັນນີ້ມີຂ່າວອະໄລໜ້າສົນໃຈ ເຊີນຮັບຊົມຄ່ະ. ໂຮງຮຽນເທດສະບານວັດປຸນຍະວາດ ຈັດໂຄງການອົບຮົມຄຸນນະທຳຈະລິຍະທຳລະດັບປະຖົມສຶກສາ. ເອກອັກຄະລາຊະທູດສະຫະລັດອາເມລິກາ ເດີນທາງຢ້ຽມຄລີນິກແມ່ຕາວ, ສູນອົບພະຍົບ ແລະ ສູນຊ່ວຍເຫຼືອຜູ້ຕ້ອງຂັງ. ອຳເພີແມ່ສອດຝົນຕົກໜັກຕະຫຼອດທັງຄືນ ທຳໃຫ້ມີນ້ຳເຈິ່ງນອງໄຫຼເຂົ້າຖ້ວມຕະຫຼາດສົດແມ່ສອດ. ໂຮງຮຽນເທດສະບານວັດປຸນຍະວາດ ຈັດໂຄງການເຂົ້າຄ້າຍຄຸນນະທຳຈະລິຍະທຳ ລະດັບຊັ້ນປະຖົມສຶກສາປີທີ 1 ເຖິງ 3 ຄ່ະ. ຄະນະຄູຝ່າຍກິດຈະກຳໂຮງຮຽນເທດສະບານວັດປຸນຍະວາດ ຈັດໂຄງການອົບຮົມຄຸນນະທຳຈະລິຍະທຳ ປະຈຳປີການສຶກສາ 2558 ໃຫ້ກັບນັກຮຽນໃນລະດັບຊັ້ນປະຖົມສຶກສາປີທີ 1 ເຖິງ 3 ວັດບຸນຍະວາດ ອຳເພີແມ່ສອດ ຈັງຫວັດຕາກ ໂດຍມີນາຍກຸນ ເຄືອວີລະ ປະທານຄະນະກຳມະການສະຖານສຶກສາຂັ້ນພື້ນຖານ ໂຮງຮຽນເທດສະບານວັດບຸນຍະວາດ ເດີນທາງມາເປັນປະທານການອົບຮົມ ແລະ ນາງ ວາສະໜາ ເບົ້ານີ ຮອງຜູ້ອຳນວຍການ ຮັກສາການຜູ້ອຳນວຍການສະຖານສຶກສາໂຮງຮຽນເທດສະບານວັດບຸນຍະວາດ ເປັນຜູ້ກ່າວລາຍງານການອົບຮົມໃນຄັ້ງນີ້ ຊຶ່ງມີນັກຮຽນລະດັບຊັ້ນປະຖົມສຶກສາປີທີ 1 ເຖິງ 3 ຈຳນວນກວ່າ 220 ຄົນ, ຄະນະຄູພີ່ລ້ຽງຈຳນວນ 21 ຄົນ ເຂົ້າຮ່ວມກິດຈະກຳ, ຊຶ່ງການຈັດກິດຈະກຳດັ່ງກ່າວມີວັດຖຸປະສົງເພື່ອເປັນການພັດທະນາຈິດໃຈ, ສົ່ງເສີມໃຫ້ນັກຮຽນເປັນຄົນດີມີຄຸນນະທຳຈະລິຍະທຳ, ສົ່ງເສີມໃຫ້ນັກຮຽນນ້ອມນຳເອົາຫຼັກທຳໄປປະຕິບັດໃຊ້ໃນຊີວິດປະຈຳວັນ, ສາມາດດຳເນີນຊີວິດເປັນແບບຢ່າງທີ່ດີແກ່ຜູ້ອື່ນ. ໃນແຜນການພັດທະນາເສດຖະກິດສັງຄົມ ໄດ້ວາງແຜນຍຸດທະສາດການພັດທະນາຄຸນນະພາບຄົນ ແລະ ສັງຄົມໄທ ໃຫ້ເປັນສັງຄົມແຫ່ງການຮຽນຮູ້ ໂດຍການພັດທະນາຈິດໃຈຄົນ ຄວບຄູ່ກັບການພັດທະນາການຮຽນຮູ້ຕະຫຼອດຊີວິດ ເພື່ອໃຫ້ເປັນຄົນດີມີຄຸນນະທຳ ແລະ ສາມາດນຳຄວາມຮູ້ທີ່ໄດ້ຮັບເປັນພູມຄຸ້ມກັນຕົນເອງໄດ້ຢ່າງມີຄຸນນະພາບ. ໂຮງຮຽນເທດສະບານວັດບຸນຍະວາດ ໄດ້ຕະໜັກເຖິງຄວາມສຳຄັນກ່ຽວກັບເລື່ອງນີ້ ຈຶ່ງໄດ້ຈັດໂຄງການອົບຮົມຄຸນນະທຳຈະລິຍະທຳຂຶ້ນ ໂດຍໄດ້ຮັບຄວາມເມດຕາຈາກທ່ານເຈົ້າອາວາດ ແລະ ຄະນະພະຄູວິທະຍາກອນວັດບຸນຍະວາດ ທີ່ອຳນວຍຄວາມສະດວກໃນດ້ານການຈັດສະຖານທີ່ອົບຮົມ. ເຈົ້າໜ້າທີ່ປ້ອງກັນ ແລະ ບັນເທົາສາທາລະນະໄພເທດສະບານນະຄອນແມ່ສອດ ເລັ່ງກຳຈັດຜຶ້ງຫຼວງແຕກລັງໄລ່ທຳຮ້າຍຜູ້ຄົນ ທີ່ວິທະຍາໄລການອາຊີບແມ່ສອດຄ່ະ. ທີ່ວິທະຍາໄລການອາຊີບແມ່ສອດ ເທດສະບານນະຄອນແມ່ສອດ ໄດ້ຮັບການປະສານຈາກນາຍຈົງກົນ ພິພິດພັກດີ ຜູ້ອຳນວຍການວິທະຍາໄລການອາຊີບແມ່ສອດ ຂໍໃຫ້ກຳຈັດລັງຜຶ້ງຫຼວງທີ່ຢູ່ບໍລິເວນອາຄານຮຽນ ທີ່ແຕກລັງໄລ່ຕ່ອຍຜູ້ຄົນ ແລະ ສ້າງຄວາມເດືອດຮ້ອນໃຫ້ກັບນັກສຶກສາ. ດຣ. ເທີດກຽດ ຊິນສະຣະນັນ ນາຍົກເທດສະມົນຕີນະຄອນແມ່ສອດ ຈຶ່ງໄດ້ສັ່ງການໃຫ້ເຈົ້າໜ້າທີ່ປ້ອງກັນ ແລະ ບັນເທົາສາທາລະນະໄພເທດສະບານນະຄອນແມ່ສອດ ນຳໂດຍນາຍປະເສີດ ຕິຊະພັນ, ນາຍສະຫຼອງ ຂຽວນັນໃຈ ແລະ ເຈົ້າໜ້າທີ່ອີກຫົກຄົນ ເຂົ້າຮ່ວມປະຕິບັດໜ້າທີ່ກັບອົງການບໍລິຫານສ່ວນຕຳບົນແມ່ປະ, ຊຶ່ງເມື່ອເດີນທາງໄປເຖິງ ຊຸດປະຕິບັດການໄດ້ແຕ່ງກາຍດ້ວຍຊຸດທີ່ປ້ອງກັນທັງຄວາມຮ້ອນ ແລະ ປ້ອງກັນຜຶ້ງຕ່ອຍ ແລະ ກັ້ນບໍລິເວນໄມ່ໃຫ້ຜູ້ທີ່ກ່ຽວຂ້ອງເຂົ້າໄປໃນພື້ນທີ່, ປ້ອງກັນໄມ່ໃຫ້ເກີດອັນຕະລາຍ ທັງຈາກຄວາມຮ້ອນຂອງໄຟ ແລະ ອັນຕະລາຍຈາກຜຶ້ງຕ່ອຍ ແລະ ເພື່ອໄມ່ກີດຂວາງການປະຕິບັດງານຂອງເຈົ້າໜ້າທີ່. ຊຶ່ງການກຳຈັດຜຶ້ງຫຼວງຄັ້ງນີ້ຕ້ອງໃຊ້ຄວາມລະມັດລະວັງເປັນຢ່າງມາກ, ເນື່ອງຈາກລັງຂອງຜຶ້ງຢູ່ພື້ນທີ່ສູງ ແລະ ຢູ່ພາຍນອກອາຄານ. ເນື່ອງຈາກປະລິມານນ້ຳຝົນທີ່ຕົກລົງມາຢ່າງໜັກຕະຫຼອດທັງຄືນທີ່ອຳເພີແມ່ສອດ ທຳໃຫ້ເກີດນ້ຳຖ້ວມຂັງບໍລິເວນຕະຫຼາດສົດນະຄອນແມ່ສອດຄ່ະ. ເຊົ້າວັນທີ 25 ມິຖຸນາຍົນ 2558 ຈາກການທີ່ຝົນໄດ້ຕົກລົງມາຢ່າງໜັກຕະຫຼອດທັງຄືນ ໃນເຂດພື້ນທີ່ເທດສະບານນະຄອນແມ່ສອດ ແລະ ພື້ນທີ່ໃກ້ຄຽງຊາຍແດນໄທພະມ້າ ທັງຫ້າອຳເພີຊາຍແດນຈັງຫວັດຕາກ ພົບວ່າໃນຊ່ວງເຊົ້ານີ້ ໄດ້ເກີດນ້ຳເຈິ່ງນອງໄຫຼຖ້ວມບໍລິເວນຕະຫຼາດສົດເທດສະບານນະຄອນແມ່ສອດ, ທຳໃຫ້ປະຊາຊົນທີ່ໄປຈັບຈ່າຍຊື້ຫາອາຫານຕ້ອງໜີນ້ຳ ເພາະລະດັບນ້ຳເພີ່ມສູງຂຶ້ນ. ດຣ. ເທີດກຽດ ຊິນສະຣະນັນ ນາຍົກເທດສະມົນຕີນະຄອນແມ່ສອດ ໄດ້ສັ່ງການໃຫ້ນາຍບັນເຈີດ ລາວັນລັດຕະນາກຸນ, ນາຍກັນ ກັນນິນ ແລະ ວ່າທີ່ຮ້ອຍຕຣີ ປະເສີດ ວົງລະຄອນ ຮອງນາຍົກເທດສະມົນຕີນະຄອນແມ່ສອດ ແລະ ສະມາຊິກສະພາເທດສະບານນະຄອນແມ່ສອດທັງສີ່ເຂດ ລົງພື້ນທີ່ນ້ຳຖ້ວມຢ່າງເລັ່ງດ່ວນ, ໂດຍມອບໝາຍໃຫ້ກອງຊ່າງສຸຂາພິບານ, ກອງສາທາລະນະສຸກ ແລະ ສິ່ງແວດລ້ອມ, ກອງຊ່າງ, ໜ່ວຍປ້ອງກັນ ແລະ ບັນເທົາສາທາລະນະໄພ ແລະ ກອງງານທີ່ກ່ຽວຂ້ອງ ນຳພະນັກງານ, ຄົນງານ ແລະ ເຄື່ອງສູບນ້ຳ, ເຄື່ອງລະບາຍນ້ຳ ພ້ອມດ້ວຍອຸປະກອນທີ່ຈຳເປັນ ກະຈາຍກຳລັງຕາມຈຸດຕ່າງໆ ທີ່ຄາດວ່າຈະທຳໃຫ້ເກີດບັນຫານ້ຳຖ້ວມຂັງ, ເລັ່ງທຳການລະບາຍນ້ຳ, ເປີດເສັ້ນທາງນ້ຳ, ໂດຍໄດ້ນຳຄົນງານຂຸດລອກທໍ່ທີ່ອຸດຕັນ, ເປີດທາງນ້ຳໃຫ້ໄຫຼລົງສູ່ທໍ່ລະບາຍນ້ຳໃຫ້ເລັວທີ່ສຸດ, ລົດຜົນກະທົບບັນຫາຄວາມເດືອດຮ້ອນໃຫ້ກັບປະຊາຊົນ ແລະ ບັນດາພໍ່ຄ້າແມ່ຄ້າໃນຕະຫຼາດ. ຈັງຫວັດຕາກ ຈັດການປະຊຸມຕິດຕາມແກ້ໄຂບັນຫາການຂາດແຄນນ້ຳອຸປະໂພກບໍລິໂພກ ແລະ ພາກການກະເສດໃນພື້ນທີ່ອຳເພີສາມເງົາຄ່ະ. ນາຍມົນຕີ ຊະນະໄຊວິບູນວັດ ຮອງຜູ້ວ່າລາຊະການຈັງຫວັດຕາກ ເປັນປະທານການປະຊຸມຕິດຕາມການແກ້ໄຂບັນຫາໃນການຂາດແຄນນ້ຳສຳລັບອຸປະໂພກບໍລິໂພກ ແລະ ກະເສດຕະກຳໃນພື້ນທີ່ອຳເພີສາມເງົາ ໂດຍມີສ່ວນລາຊະການທີ່ກ່ຽວຂ້ອງ ແລະ ກະເສດຕະກອນພື້ນທີ່ອຳເພີສາມເງົາເຂົ້າຮ່ວມປະຊຸມ. ຫຼັງຈາກກະເສດຕະກອນຜູ້ປູກລຳໄຍ ແລະ ກ້ວຍໄຂ່ ພື້ນທີ່ຕຳບົນຍົກລະບັດ, ຕຳບົນວັງໝັນ ແລະ ຕຳບົນວັງຈັນ ອຳເພີສາມເງົາ ໄດ້ຮັບຄວາມເດືອດຮ້ອນໜັກ ຈາກການຂາດແຄນນ້ຳໃນການອຸປະໂພກບໍລິໂພກ ແລະ ການກະເສດ, ແມ້ແຕ່ນ້ຳຕາມຄລອງ ຫຼື ຕາມຝາຍກັກເກັບນ້ຳທີ່ເຄີຍມີ ປັດຈຸບັນໄດ້ແຫ້ງຂອດລົງ, ລວມທັງນ້ຳໃນສະທີ່ກະເສດຕະກອນຊາວສວນຂຸດກັກເກັບໄວ້ ເພື່ອໃຊ້ໃນການກະເສດ ປັດຈຸບັນໄດ້ແຫ້ງຂອດລົງເຊັ່ນກັນ, ໄມ່ສາມາດສູບນ້ຳຂຶ້ນມາໄດ້ ໃນການໃຊ້ດູແລສວນຜົນລະໄມ້, ຊຶ່ງຕົວແທນກະເສດຕະກອນໄດ້ຂໍໃຫ້ໜ່ວຍງານທີ່ກ່ຽວຂ້ອງເລັ່ງສ້າງຝາຍຊະລໍນ້ຳ, ກັ້ນນ້ຳແມ່ປິງ ເພື່ອທີ່ຈະໄດ້ມີນ້ຳໄວ້ໃຊ້ອຸປະໂພກບໍລິໂພກ ແລະ ໃຊ້ໃນພາກການກະເສດ. ດ້ານສຳນັກງານຊົນປະທານຕາກໄດ້ຊີ້ແຈງເຖິງແນວທາງການແກ້ໄຂບັນຫາໄລຍະຍາວ ໂດຍມີສາມໂຄງການ ປະກອບດ້ວຍໂຄງການສ້າງຝາຍກຶ່ງຖາວອນ ກັ້ນນ້ຳແມ່ປິງແຫ່ງທີ 1 ໝູ່ທີ 3 ບ້ານຈັດສັນ ຕຳບົນສາມເງົາ, ໂຄງການສ້າງຝາຍກຶ່ງຖາວອນ ກັ້ນນ້ຳແມ່ປິງແຫ່ງທີ 2 ໝູ່ທີ 1 ບ້ານປ່າຢາງໃຕ້ ແລະ ໂຄງການລະບົບທໍ່ຜັນນ້ຳຈາກເຂື່ອນແມ່ປິງຕອນລ່າງ, ຊຶ່ງທັງສາມໂຄງການຈະຕ້ອງທຳການສຶກສາໂຄງການ ແລະ ສຶກສາຜົນກະທົບດ້ານສິ່ງແວດລ້ອມ ແລະ ສຳລັບແນວທາງການແກ້ໄຂບັນຫາໄລຍະເລັ່ງດ່ວນ, ກົມຊົນປະທານໄດ້ປັບປຸງໂຮງສູບນ້ຳ ພ້ອມລະບົບສົ່ງນ້ຳ, ໜ່ວຍສູບນ້ຳທີ 9 ແລະ ທີ 10 ຊຶ່ງຈະເລີ່ມດຳເນີນການສຳຫຼວດອອກແບບໃນອີກ 2 ເດືອນຂ້າງໜ້າ, ຄາດວ່າຈະອະນຸມັດເຂົ້າແຜນງານໃນປີງົບປະມານ 2560 ຕໍ່ໄປ. ທັງນີ້, ນາຍມົນຕີ ຊະນະໄຊວິບູນວັດ ຮອງຜູ້ວ່າລາຊະການຈັງຫວັດຕາກ ໄດ້ສັ່ງການໃຫ້ສຳນັກງານປ້ອງກັນ ແລະ ບັນເທົາສາທາລະນະໄພຈັງຫວັດຕາກ ປະສານງານການຈັດສັນນ້ຳກັບກົມຊົນປະທານ ໃນສ່ວນພື້ນທີ່ນອກເຂດຊົນປະທານ ໃຫ້ປະສານກັບສຳນັກຝົນຫຼວງ ແລະ ການບິນກະເສດ ອອກປະຕິບັດການຈັດທຳຝົນຫຼວງໃນພື້ນທີ່ທີ່ມີສະພາບອາກາດທີ່ເອື້ອອຳນວຍ ໃຫ້ກະເສດຕະກອນໄດ້ມີນ້ຳໃຊ້ໃນການກະເສດຢ່າງພຽງພໍ. ຈັງຫວັດຕາກຈັດການປະຊຸມຄະນະກຳມະການນະໂຍບາຍເຂດພັດທະນາເສດຖະກິດພິເສດຕາກ ຄັ້ງທີ 11 ຄ່ະ. ທີ່ຫ້ອງປະຊຸມຊັ້ນ 4 ສຳນັກງານເຂດພັດທະນາເສດຖະກິດພິເສດຕາກ, ນາຍສົມໄຊ ຫັດທະຍະຕັນຕິ ຜູ້ວ່າລາຊະການຈັງຫວັດຕາກ ເປັນປະທານການປະຊຸມຄະນະກຳມະການນະໂຍບາຍເຂດພັດທະນາເສດຖະກິດພິເສດຕາກ ໂດຍມີຫົວໜ້າສ່ວນລາຊະການທີ່ກ່ຽວຂ້ອງໃນພື້ນທີ່ອຳເພີແມ່ສອດ, ອຳເພີພົບພະ ແລະ ອຳເພີແມ່ລະມາດເຂົ້າຮ່ວມປະຊຸມ. ໂດຍມີລະບຽບວາລະການປະຊຸມວ່າດ້ວຍເລື່ອງການໃຫ້ໜ່ວຍງານທີ່ກ່ຽວຂ້ອງດຳເນີນການປະສານງານຮ່ວມກັບພາກເອກະຊົນ ໃນເລື່ອງການປັບພູມິທັດໃຫ້ສວຍງາມ ບໍລິເວນແຍກວົງວຽນໃຫຍ່ ຈົນເຖິງບໍລິເວນລິມເມີຍ, ການເພີ່ມເຕີມຫຼັກສູດພາສາພະມ້າໃນໂຮງຮຽນເຂດພັດທະນາເສດຖະກິດພິເສດຕາກ ເພື່ອຮອງຮັບປະຊາຄົມເສດຖະກິດອາຊຽນ, ໃຫ້ຄັງຈັງຫວັດຕາກປະສານງານກັບຄະນະທຳງານລະດັບຕຳບົນ ເພື່ອທຳຄວາມເຂົ້າໃຈໃນເລື່ອງຂອງສິດທິປະໂຫຍດ ແລະ ຂໍ້ມູນການລົງທຶນໃນພື້ນທີ່ ເພື່ອຕຽມຄວາມພ້ອມກ່ອນເປີດສູນປະສານງານການລົງທຶນ ໃນວັນທີ 26 ມິຖຸນາຍົນ 2558 ນີ້ ເພື່ອສາມາດໃຫ້ຂໍ້ມູນແກ່ນັກລົງທຶນທີ່ສົນໃຈໄດ້ຢ່າງຖືກຕ້ອງ. ໃນສ່ວນຂອງອຸດສາຫະກຳຈັງຫວັດຕາກ ໃຫ້ຂໍ້ມູນແກ່ຄະນະທຳງານລະດັບຕຳບົນ ສຳລັບຄວາມຕ້ອງການຂອງນັກລົງທຶນທີ່ຕ້ອງການລົງທຶນໃນພື້ນທີ່, ລວມເຖິງການເຄື່ອນໄຫວການດຳເນີນການລົງທຶນໃນພື້ນທີ່ນັ້ນໆ. ດ້ານຈັດຫາງານຈັງຫວັດຕາກ ທຳການປະສານງານໄປຍັງຕວດຄົນເຂົ້າເມືອງ ໃນເລື່ອງຂອງແຮງງານຕ່າງດ້າວ, ລວມເຖິງການປະສານງານຮ່ວມກັບສະຖານສຶກສາ ແລະ ຄະນະທຳງານລະດັບຕຳບົນ ໃຫ້ຊາບເຖິງຄວາມຕ້ອງການຂອງຕະຫຼາດແຮງງານໄທ-ມຽນມາ. ລວມເຖິງໃຫ້ອົງກອນປົກຄອງສ່ວນທ້ອງຖິ່ນໄດ້ມີສ່ວນຮ່ວມໃນການບໍລິຫານຈັດການແຮງງານໃນແຕ່ລະພື້ນທີ່ ເພື່ອໃຫ້ທຸກພາກສ່ວນໄດ້ມີການຕຽມຄວາມພ້ອມແຮງງານໃນທຸກໆດ້ານ ແລະ ໃຫ້ຄະນະທຳງານລະດັບຕຳບົນເປັນຜູ້ພິຈາລະນາກັ່ນກອງການລົງທຶນໃນພື້ນທີ່ແຕ່ລະຕຳບົນທຸກໆປະເດັນ. ຜູ້ວ່າລາຊະການຈັງຫວັດຕາກ ລົງພື້ນທີ່ຕວດຢ້ຽມອົງກອນປົກຄອງສ່ວນທ້ອງຖິ່ນ ແລະ ສະຖານີບຳບັດທຸກບຳລຸງສຸກໃນພື້ນທີ່ອຳເພີພົບພະຄ່ະ. ນາຍສົມໄຊ ຫັດທະຍາຕັນຕິ ຜູ້ວ່າລາຊະການຈັງຫວັດຕາກ ລົງພື້ນທີ່ອຳເພີພົບພະ ເດີນທາງໄປຍັງອົງການບໍລິຫານສ່ວນຕຳບົນພົບພະ, ອົງການບໍລິຫານສ່ວນຕຳບົນຊ່ອງແຄບ, ອົງການບໍລິຫານສ່ວນຕຳບົນລວມໄທພັດທະນາ ແລະ ອົງການບໍລິຫານສ່ວນຕຳບົນຄີຣີລາດ ເພື່ອຕວດສອບ ແລະ ຢ້ຽມອົງກອນປົກຄອງສ່ວນທ້ອງຖິ່ນ ແລະ ສະຖານີບຳບັດທຸກໃນພື້ນທີ່ອຳເພີພົບພະ ໂດຍຕິດຕາມເລັ່ງລັດການເບີກຈ່າຍງົບປະມານ ແລະ ການຂັບເຄື່ອນເຂດພັດທະນາເສດຖະກິດພິເສດຕາກໃນລະດັບຕຳບົນ ໂດຍມີນາຍ ຊັດທະນາ ທຽນຂາວ ນາຍອຳເພີພົບພະ ພ້ອມດ້ວຍຫົວໜ້າສ່ວນລາຊະການໃນພື້ນທີ່ໃຫ້ການຕ້ອນຮັບ ແລະ ລາຍງານຜົນການດຳເນີນງານ. ໃນເວລາຕໍ່ມາ ນາຍສົມໄຊ ຫັດທະຍາຕັນຕິ ຜູ້ວ່າລາຊະການຈັງຫວັດຕາກ ໄດ້ເດີນທາງໄປຢ້ຽມເຢືອນຊາວບ້ານຮົ່ມເກົ້າສາມມິດ ແລະ ບ້ານຮົ່ມເກົ້າຈະເລີນສຸກ ຕຳບົນຄີຣີລາດ ອຳເພີພົບພະ ຈັງຫວັດຕາກ, ແວະຊົມຮ້ານດອຍປະດັບເງິນ ກິໂລເມດທີ 48 ທີ່ຈຳໜ່າຍເຄື່ອງເງິນແທ້ທຸກຊະນິດ, ສ້ອຍຄໍ, ແຫວນ, ກຳໄລ ຂອງຄຸນສຸຈິນນາ ຣີຫິຣັນຈະເລີນກິດ ຊຶ່ງເປັນສິນຄ້າໂອທັອບໜຶ່ງຜະລິດຕະພັນໜຶ່ງຕຳບົນໃນພື້ນທີ່ອຳເພີພົບພະ. ຫຼັງຈາກການພິຈາລະນາເມື່ອວັນທີ 25 ມິຖຸນາຍົນ 2558 ນາຍ W Patrick Murphy ເອກອັກຄະລາຊະທູດສະຫະລັດອາເມລິກາປະຈຳປະເທດໄທ ພ້ອມດ້ວຍຄະນະ ເດີນທາງໄປຍັງຄລີນິກແມ່ຕາວ ຂອງແພດຍິງ ຊິນເທຍ ມອງ ແພດອາສາສະໝັກຊາວພະມ້າ ໃນອຳເພີແມ່ສອດ. ທັງນີ້ເພື່ອຕວດຢ້ຽມຊາວພະມ້າທີ່ເຂົ້າມາຮັກສາຕົວໃນຄລີນິກແມ່ຕາວ, ລວມທັງຫາລືກັບໝໍ ຊິນເທຍ ມອງ ເຖິງອຸປະສັກໃນການດູແລຮັກສາຜູ້ປ່ວຍ. ຈາກນັ້ນນາຍ ແພທຣິກ ໄດ້ເດີນທາງໄປຍັງສະມາຄົມຊ່ວຍເຫຼືອນັກໂທດມຽນມາ ອຳເພີແມ່ສອດ, ໂດຍມີສະມາຊິກສະມາຄົມໃຫ້ການຕ້ອນຮັບ. ທັງນີ້ເອກອັກຄະລາຊະທູດສະຫະລັດໄດ້ສອບຖາມເຖິງສະຖານະການນັກໂທດມຽນມາ. ຢ່າງໃດກໍດີ, ກ່ອນທີ່ທາງຄະນະຈະເດີນທາງໄປຢ້ຽມຄລີນິກແມ່ຕາວ ແລະ ສະມາຄົມຊ່ວຍເຫຼືອນັກໂທດມຽນມາ, ທາງຄະນະຂອງນາຍ ແພທຣິກ ໄດ້ເດີນທາງໄປຍັງພື້ນທີ່ພັກພິງຜູ້ລີ້ໄພສົງຄາມ ບ້ານແມ່ລະ, ຕຳບົນແມ່ລະ, ອຳເພີທ່າສອງຍາງ, ຈັງຫວັດຕາກ. ຊຶ່ງນາຍ ແພທຣິກ ກ່າວວ່າ ຂໍຂອບຄຸນປະເທດໄທທີ່ໃຫ້ການດູແລຜູ້ລີ້ໄພສົງຄາມຕາມແນວຊາຍແດນໄທມຽນມາ ມາເປັນໄລຍະເວລານານກວ່າ 20 ປີ, ຊຶ່ງການເດີນທາງໄປຢ້ຽມພື້ນທີ່ພັກພິງນັ້ນ ຕ້ອງການຊາບບັນຫາອຸປະສັກຕ່າງໆ ໃນການນຳໄປສະເໜີຕໍ່ລັດຖະບານສະຫະລັດອາເມລິກາ. ສ່ວນການຜັກດັນໃຫ້ຜູ້ລີ້ໄພຈາກການສູ້ຮົບກັບປະເທດນັ້ນ, ລັດຖະບານສະຫະລັດຕ້ອງການໃຫ້ຜູ້ລີ້ໄພກັບປະເທດດ້ວຍຄວາມສະໝັກໃຈ ແລະ ສຳລັບຜູ້ລີ້ໄພທີ່ຕ້ອງການໄປຍັງປະເທດທີສາມ ເຊັ່ນ ສະຫະລັດອາເມລິການັ້ນ ສາມາດທຳເລື່ອງໄປໄດ້ ໂດຍທາງສະຫະລັດອາເມລິກາຈະພິຈາລະນາບຸກຄົນທີ່ມີຄວາມເໝາະສົມຕໍ່ໄປ. ໝົດເວລາຮັບຊົມຂ່າວເຄເບິນທີວີທ້ອງຖິ່ນເພື່ອການສຶກສາ ເທດສະບານນະຄອນແມ່ສອດໃນຊ່ວງເວລານີ້ແລ້ວຄ່ະ. ທ່ານສາມາດຮັບຊົມຂ່າວຍ້ອນຫຼັງໄດ້ທີ່ເຟສບຸກສຳນັກຂ່າວນະຄອນແມ່ສອດຄ່ະ. ວັນນີ້ດິສັນ ກໍລະວັນ ນາແກ້ວ ຕ້ອງຂໍລາທ່ານຜູ້ຊົມໄປກ່ອນ. ພົບກັນໄດ້ໃໝ່ໃນຊ່ວງໜ້າ. ສະຫວັດດີຄ່ະ.